መርሐባ ብኩም ወደለ ዲበ ህሌኩም ቃድረት ሰላመት ለትብጽሐኩም ሓይሳም ወሓይሳት መተቅብለት ተለፍዝዮን ኤርትርያ። ማሊ ጅምዐት ዒድ አልአድሐ አልሙባረክ ቱ ለዐየድና። እግል ኩሉ ሸዐብ ኤርትርያ ቀበት ዐድ ወካርጅ ወእግል ቀዋት ድፋዕና ዒድ በኪት ወስዒድ ወኩሉ ዓም ወእንቱም ብኼር ዲብ እምብል፣ አዜ ሰዓት 8 ጋብእ ለና ኢለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከማ ኢዱ በርእስ አክባር እግል አሰብዴ። ወጠንየት መአሰሰት ተእሚን ኤርትርያ ዝያድ 92 ሚልዮን ናቅፈ መካስብ ክም ትረክበት ሸርሐ። እት አቅሊም ዐንሰባ ፈዛዐት ሙጅተማዕ ዲብ ጽብጠት ግማመት እግል ትትወቀል እትፋቀት ቀርባ። ሙጅተማዕ ዲብለ ልዛበዩ ሙስተህለካት መትሐፋዝ እግል ሊዴ ሊከት ቀደማ። ጋቦን ምስል እትሓድ ኦሮባ ለዐለ እግለ እትፋቅ ጀልቦት ዓሳ አንሰሐበት ምኑ። ዴሽ ሩስያ ሸሪከት ድፋዕ ዩክሬን ለአመመ ህጁም ከም ወደት ሐበራ። መነዘመት መጅልስ ቅራን ክስሐ ካርቦን ዲኦክሳይድ ከም ወሰከ አፍሀመት። አርእስ አክባር ታብዑ ጸናሕኩም። ዲብ ተፋሲል አክባር ግንትዓዴ። ወጠንየት መአሰሰት ተእሚን ኤርትርያ ሰነት 2024 ዝያድ 92 ሚልዮን ናቅፋ መካስብ ከም ትረክበት ሸርሐ። ተፍሲል ናይ እሊ ከበር ምን መንሱር ዑስማን ግንታብዑ። ወጠንያይት መአሰሰት ተእሚን ኤረትርያ፣ መሕበር ሰሀም፣ እተ ሐልፈት ሰነት 92.4 ሚልዮን ናቅፋ መካስብ ክም ረክበት፣ እት ዮም 7 ጁን ዲብ አስመረ ሆቴል አስመረ ፓላስ ለገብአ 21ይ ርቱብ እጅትማዕ ሰብ ብርክ ተሐበረ። ናይ ዶሉ መታብዓይ ሽቅል አሰይድ ጳውሎስ ተክለአብ እት ለአስመዐያ ከሊመት፣ እት ሰነት 2024 ምን ዝበ ዓም ከደማት ተእሚን፣ 324 ሚልዮን ናቅፋ እተይ ልትረከብ እት ህላ፣ ምን ለትረከባ 92.4 ሚልዮን ናቅፋ መካስብ፣ 84.2 ሚልዮን እግል ሰብ ሰሀም እግል ትትካፈል እብ ቦርድ ሙደራእ ይማም ክም ሐልፈ ሸርሐ። መስኡል ቦርድ ሙደራእ አሰይድ ገብረብርሃን ምሕረተአብ እብ ጀህቱ፣ ባቅዐት ወጠንያይት መአሰሰት ተእሚን ወእጅትማዕ ሰብ ሰሀም እንደ አሸራ፣ እት ሰነት 2024 ዓም እተይ መአሰሰት ዐቦት ምንመ አምጽአ፣ ለጀሬት ብቆት ምን ናይ ሰነት 2023 ሰበት ተዐቤ፣ ከሳር ሰበት አትሌት ዲብ ፍገሪት ሀንደሰት መሻክል ክም አትሌት አፍሀማ። እብ ሐሽም ለገብእ ተእሚን መንገፎ አርወሐት፣ ዲብ እተይ መአሰሰት ክምሰልሁመ ፈሀም መጅተማዕ ዲብ ዐቦት መንገፎ ዶር ሰኒ ሰበት ቡ እግል ልትከደም ዲቡ ክምቱ ለወደሐ አሰይድ ገብረብርሃን፣ እትሊ መጃል እሊ እብ ለገብአ ወራት መንገፎ አርወሐት ምን ጅምለት እተይ መአሰሰት 10 ምእታይት ባጽሕ ክም ህለ ሐበረ። ሰብ መአሰሳት ዲብላ ቀደመ ተቃሪር ሐቆ ለሀድገው ወራታት ሰኒ ናይላ መአሰሰት እግል ልትሐፈዝ ክምሰልሁመ፣ አስፈ ለከልቅ ወአትሓያስ እዳረት ለጠልብ እብ ሕስር እግል ልትከደም ዲቡ ትፋነው። መጅተማዐት ዲብ ደንጎባ ዲብ ለመጽእ ሰኖታት ለከድም ቦርድ ሐቆ ለሐረው፣ 22ይ ርቱብ እጅትማዕ ሰብ ሰሀም ለገብእ እተ አምዕል ወአካን ቀረረው። ነሐምደኪ መንሱር ዑስማን። ዲብ ብዕድ ከበር ምን ንትዓዴ፣ ሙጅተማዕ ዲብ ገበይ ጽብጠት ወሕፍዘት ግማመት ፕላስቲክ ለቡ ፈዛዐት እግል ትትወቀል፣ እብ ደረጀት አቅሊም ዐንሰባ እት ዮም 5 ጁን ዲብ ከረን እት ለገብአ እጅትማዕ እትፋቃት ገብአ። ወኪል ቅስም ሐርስ ወአርድ አቅሊም ዐንሰበ ሰይድ ገብረመስቀል ተወልደ እት ለአስመዐያ ከሊመት፣ እብ ብዝሒ ፕላስቲክ አው እብ ክስሐ ፕላስቲክ ለተለ መደረት ድዋር፣ ብዝሒ ሕያያም ዓፍየት ወእቅትሳድ እግል ልትሸነክ ለልትነሰእ ምስዳር እግል ልትዐወት፣ ፈዛዐት ሙጅተማዕ እግል ትትወቀል ለረከዘ ጅሁድ ሕበር እግል ልትወቀል ተሐሰባ። እት ሰልፍ ክፈል 20 ዘመን ፕላስቲክ ለአቴ አው ለብእታ ዐጃይብ ምህዞ እንዴ ገብአ፣ ዲብ ዕዳገ እዲነ ሐዲስ ሽእ ከምሰል ከለቀ፣ ዲበ እግሉ ለትጸበጥ ህዬ ቅያር ናይ ዐፍሽ ወብዕድ እግል ልግባእ ወቅት ከምሰል ኢነስአ ለሐበረ ሰይድ ገብረመስቀል፣ እግል መትነፋዕ ለቡ ወመትሐፋዙ ቀሊል ወመናስብ ወሸፋፍ ሰበቱ መትነፋዕቱ ሰኒ ከም ዐበ ወደሐ። አላት ሕክምና ካህረበት ከምሰልሁማ ምን ፕላስቲክ ለልሸቀ ነብረ ወሲቶ ለልትጸበጥ ገሌ ምና እብ ብቆት ለአሰብብ ከምቱ ለሐበረ መስኡል ቅስም ፈርዕ ድዋር ሙሀንድስ ተስፈማርያም ገብረሂወት እብ ጀሀቱ፣ ግማመት ፕላስቲክ እምበላ ዲብ ድዋር ዐነድር ፌሻይ ደቢ ድዋር ተአረስሕ ጽበጥ ትርበት ተትሐውን፣ እብ ዐቢሁ ህዬ ዲብ አዳም ወንዋይ በሐር ወአርድ ክቡድ ደማር ዓፍየት ከምሰል ተአተሌ አፍሀማ። እዳረት ግማመት ወገበይ ሕፍዘታ እግል ሐቴ ጀሀት ሌጠ ለትተረክ ወራት ክም ኢኮን እንዴ ሐበረ ህዬ፣ መስኡልየት ኩለን መአሰሳት ወሙጅተማዕ ክም ቱ አፍሀማ። ሙሽተርከት እብ ጃቶም እብ ቃኑን ለትመንዐ ፕላስቲክ ዲብ ዕዳገ ልዘበ ሰበት ህላ፣ ምስዳር ተሲሕ እግል ትትነሰእ፣ ክስሐ ዔማት ማይ እግል ንዳፍዕ ህዬ፣ ዲብ መሓዝ ግማመት ለኪፍ እግል ልትመናዕ፣ ምስል ድዋር ለናስብ ጽበጥ ወመከረየ አትናያት ግማመት ፕላስቲክ እግል ልሸነክ፣ ለፈግረ ቀዋኒን እብ ፍዕል እግል ልትከደም ዲቡ፣ ከምሰልሁመ በረ ምን ቃኑን አስክ ደውለት ለልአተ ፕላስቲክ ወእንታጅ መራቀበት ትርድት እግል ትግበእ ዲቡ ለልብል አራእ ወብዕድ ቀደመው። ሙጅተማዕ ዲብ ጽበጡ ወጅንሱ ለልትነፈዕ እቡ ነበሪት፣ ከምሰልሁመ እስትህላክ ወክድ ልዛቤ እግል አንተቢህ መስኡል ከደማት ዓፍየት ሙዲርየት ዐዲ ኳላ ዶክቶር ሮቤል ተክለአብ ተሐሰባ። እብ አሳስ ለተቅሪር፣ ዲብ ተጠውራት ድወል 30 ምእታይት ምን ሸዐበን ምን ነብራ ዲበ ልትጻበጥ ለረክባሁ እት ክል ሖል ህዬ አላፍ ምን እሎም ከም መይቶ ለሐበረ ዶክቶር ሮቤል፣ እተ ኢትጠወረ ወለትጠወረ ድወል ህዬ ለሓለት ለትኬለመት ከም ተ አብርሃ። ታሪክ መንፈዐት ዲብ ብላዕ ወሲቶ ሌጠ እንዴ ኢገብእ፣ ዲባ እብ ክሬማት መትጋረሚ እግል ነዳፈት ገሮብ ወቤት ለንትነፈዕ እቡ አላት ሕክምነ ወብዕድ ምህም ከምሰልቱ እንዴ ሐበረ ህዬ፣ መዋጥኒን ዲብ ታሪክ መትነፈዐት ናይለ ልትዛበዉ ሙስተህልከት እግል ልትሐሰሮ፣ ዲብ መአሰሳት ህዬ መደረቱ እንዴ ፈህመው እግል ልትሐፈዞ ተሐሰባ። ዲብ መአሰሰት ሂበት ከደማት ለገብእ ንዛም ወመራቀበት ሐዞት ውቅል ከም ቡ እንዴ ሐበረ ዶክቶር ሮቤል፣ ዲብ መደት መራቀበት ሰብ ምህነት ዲብ ታሪክ ሕስር ጤነ ከምሰልሁመ ቄር ጠቢዐታይ ሓለት ዲብ ወግም እንዴ አተው ወራታቶም እግል ልታብዖ ተሐሰባ። ዶክቶር ሮቤል ዲብ ደንጎባ ምና እንዴ ሐመምከ መትሳራይ ምን ቀደምከ መትነጃይ ሰበት ለትሐዜ፣ ሸዐብ ምን ነብራ ወመዐለባት እንዴ ጀመለ ዲብ ድዋሩ ለፈርህ እንዴ ትነፈዐ ዓፍየቱ እግል ለአደቅብ ተሐሰባ። መክተብ ተዕሊም ዲብ ሙዴርየት ከረን ቅድሮታት ደረሰ እንዴ ተአመረ እግል ልትጠወር ዲብ አፍገረዩ ስታቲባት ዲብ ተልዊን ለአድረሰዮም ስዕ ሙደርሲን ለልትረከቡ ዲቦም 51 ደረሳይ እት ዮም 5 ጁን አድሐራ። ለእግል መደት ሰለስ ወሬሕ ለተላለ ተእሂል ምን ለትፈናተ መዳርስ ለአመጽአው ደረሰ ምግባይት ወካልአይት ደረጀት ለሻረከው ዲበ መናሰበት ከምሰልቱመ ሐበራ። መስኡል መክተብ መምህር ዮሴፍ ዐቁበስላሴ እትለ አስመዐያ ሐብሬ፣ ሀደፍ ናይ እሊ ተእሂል ደረሰ መጥመጦር ለአካደምየት ድራሰቶም ቅድረቶም እንዴ አመረው እግል ልትጠወሮ ከምቱ እንዴ አሸራ፣ ዲብ ለትወቀለት ደረጀት እግል ልብጽሖ ሰዳይት ዋልዴን፣ ሙደርሲን ወእግል ምሰል ኢትትፈንተዮም ተሐሰባ። መስኡል ፈረዕ ተዕሊም መምህር ክፍላይ ዐንደሚካኤል እብ ጀህቱ፣ ደረሰ መቅደረቶም እግል ለአሊሉ ሰዳይት ሙደርሲን ምህም ከምቱ አትፋቀዳ። ደረሰ እብ ጀህቶም ለተእሂል ለጸንሐ እግሎም መቅደረት እግል ለአምሮ ከም ሰደዮም ሐቆ ለሸርሐው ለለሸብህ ተእሂል እግል ልተላለ ትፋነው። ለልታብዖ ጸናሕኩም አክባር ቀበት ዐድ ሐቆለ መትዓደይት እብ አክባር ካርጅ። ነርሕብ ብኩም እብ ድግማን። ዲብ አክባር ካርጅ ምን ንትዓደ፣ ጋቦን ምስል እትሓድ ኦሮባ ምስለ ጸንሐት እግለ ዝያድ 18 ሰነት ለአዶረ እትፋቅ ጀለቦት ዓሳ ከም አንሰሐበት ምኑ ረስመት አመረት። ሕኩመት ጋቦን እለ ምስዳር እለ ለነስአት ምስለ እትፋቅ ዲብለ ልትረከብ መካስብ አክል ሕድ ከም ዐለ እንዴ ሐበረቱ። ለእት ሰነት 2007 ለትበጽሐ እትፋቅ መራክብ እትሓድ ኦሮባ ዲብ በሐር ጋቦን ዓሳ እግል ልጀልበ ለቀድር እት ገብእ፣ ምን እሊ እንዴ ሐልፈ ለእትሓድ ኦሮባ መጃል ጋቦን አው እግል መጃል ዓሳ ጋቦን ሰዳይት ማል እግል ሊደያ ለአመመት ከምሰልቱ አትአመረው። ምናተ ርኢስ ጋቦን ፕሮስ ደውለቱ ምንለ እትፋቅ ትረክቡ ለጸንሐት መካስብ ምንለ እትሓድ ዲብ ልትርኤ ፈርግ ዐቢ ከምሰልቡ ሐበራ። ሕኩመት ጋቦን ዲባ ሀበቱ ሸሬሕ መቅደረት አዳልዮት ዓሳ ናይ ከርስ ዐዳ እግል ትጠውር ምራድ ከምሰልባ እምርት ህሌት። ጋቦን እሰነት 2029 እንዴ አንበተት ተስዲር መዓድን ማንጋንዝ ከምሰል ተአበጥሩ እተ ሐልፈየ አምዔላት ከምሰል ሐበረትመ ህዬ ለልትዘከር ቱ። ዴሽ ሩስያ ማለ 6 ጁን ሸሪከት ድፋዕ ዩክሬን ለአመመ ህጁም ከምሰል ወደ ተሐበረ። ለእብ መሳፈት ረዪም መሳይላት ዝያድ 50 ሰዋግ ለአለበን ጣኢራት ለገብአ ህጁም፣ በሊስ ናይለ እተ ሐልፈያ አሌላት ዲብ ዩክሬን ለገብአ አፍዓል እርሃብ ከምቱ ውዛረት ድፋዕ ሩስያ ሐበረት። ለህጁም ዲብ አፍረዮት ወአስነዮት ጽዋር ወዐፍሽ ዐስከርየት ዩክሬን ለከድመ መአሰሳት፣ መራክዝ ተእሂል፣ ሰፈርያት ጀው፣ ከምሰልሁመ መክዘን ጽዋር ወዐፍሽ ዐስከርየት ለአመመ ከምቱ ለውዛረት እብ ተውሳክ ሐበረት። እባ ህጁም ምን ልውሕዶ ሰለስ ነፈር መይቶ ዲብ ህለው፣ 21 ነፈር ህዬ ከምሰል ተሓከረው ሰብ ሱልጠት ዩክሬን ሕቡራም ህለው። ዴሽ ዩክሬን እተ ሐልፈያ አምዔላት መዐሳክር ጣኢራት ሩስያ ህጁም ሰዋግ ለአለበን ጣኢራት እንደ ወዴት፣ ጽዋር ነወውየት እግል ልርፍዐ ለቀድረ ዝያድ አርበዕ ጣኢራት ከምሰል ደመረ ዲብ ልትሐበር ጻንሕ ቱ። ሕኩመት ሩስያ ዲብ ዩክሬን ለገብእ ለህላ እርሃብ ወራታት ሰበብ ሓዚ ሰበት ቱ በሊስ ከምሰል ተአተላልዩ ሕብርት ህሌት። ናይ ደንጎበ ኸበር። ዐበይ ሸሪካት ቴክኖሎጂ ዐለምና ለፈግረ ክስሐ ካርቦን ዳይኦክሳይድ ምን ሰነት 2020 አስክ 2023 እተ ሀለ ወቅት ምግባይ ጌማም 105 ምእታይት ከምሰል ወሰካ ተቃሪር መነዘመት ምጅልስ ቅራን ወደሐ። ሰበብ ለተቅሪር አው እብ አሳስ ለተቅሪር ብዝሐ ክስሐ ጋዛት ሸሪከት አማዞን እብ 182 ምእታይት፣ ሸሪከት ማይክሮሶፍት እብ 155 ምእታይት፣ ሸሪከት ሜታ እብ 145 ምእታይት፣ ሸሪከት ጎግል ህዬ እብ 138 ምእታይት ዐቦት ከምሰል አምጽአ ተሐበረ። እብሊ ዛሂረት እለ ዲብ ዲጂታል ምህዞ ለልትርኤ ለህላ ተጠውራት ሻፍግ እብ ዓመት መትነፈዐት ወድ አዳም ህዬ እብ ፍንቱይ ለጠልብ ወቅት ወከህረበት ህዬ እብ ፍንቱይ እተ ለህለ ወቅት ከምሰልቱመ ሕቡር ህላ። ወድ አደሚ ለሸቅያ ፈልፈሰት ለትገብእ ፊራሮ ዲብ ተዐበት ገይስ ሰበት ህሌት፣ ክስሐ ካርቦን እሰነት ክልኤ፣ ዐፍወን፣ ክስሐ ካርቦን እብ 102.6 ሚልዮን ቶን እግል ልብጻሕ ከምሰል ቀድር ተቃሪር ለሐብሮ። ክስሐ ጋዛት ምን አግደ ሰበብ መትሐምራግ ጀው እዲነ ከምሰልቱ ሕቡር ህላ። አርእስ አክባር እንዴ ደገምና ንሳረሕ ምንኩም። ወጠንየት መአሰሰት ተእሚን ኤረትርያ ዝያድ 92 ሚልዮን ነቅፈ መካስብ ከም ረክበት ትሸርሐ። እት አቅሊም ዐንሰባ ዛህረት ሙጅተማዕ ዲብ ጽብጠት ግማመት እግል ትትወቀል እትፋቃት ቀርባ። ሙጅተማዕ ዲብለ ልዛበዩ ሙስተህልከት መትነፈዕ እግል ሊዴ አው መትሐፋዝ እግል ሊዴ ሊከት ቀደመት። ጋቦን ምስል እትሓድ ኦሮባ ለዐለ እግለ እትፋቅ ጀለቦት ዓሳ አንሰሐበት ምኑ። ዴሽ ሩስያ ሸሪከት ድፋዕ ዩክሬን ለአመመ ህጁም ክምሰል ወደ ተሐበረ። ወመነዘመት መጅልስ ቅራን ክስሐ ካርቦን ዳይኦክሳይድ ክምሰል ወሰከ አፍሀመት። እግል ዮም ለዳለ አክባር ዲብ እለ ታምም ህለ። ምሴት ኬር ወበርከት ምስል ለተሌ በርናምጃትና።